ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ. ܐܗܐ ܚܕܒܫܒܐ ܦܝܫܐ ܝܠܗ ܩܪܝܐ ܚܕܒܫܒܐ ܚܕ ܕܨܠܝܒܐ ܘܐܪܒܥܐ ܕܐܠܝܐ. ܩܪܐ ܠܢ ܓܘ ܕܐܘܐ ܐܘܢܓܠܝܘܢ ܩܕܝܫܐ ܕܝܗܘܐ ܕܡܬܝ ܡܢ ܩܦܠܐܘܢ ܕ4 ܘܐܘܦ ܙܐ ܩܦܠܐܘܢ ܕ5. ܡܪܢ ܟܠ ܥܕܢܐ ܘܟܠ ܣܥܬܐ ܓܘ ܗܡܙܡܢ ܕܝܗ ܒܥܐ ܕܡܠܦ ܠܢ ܘܦܬܚ ܠܗܘܢ ܚܝܠܢ ܘܬܚܡܢܝܬܢ، ܩܕ ܡܠܦ ܠܢ ܡܘܕܝ ܥܒܕܚ، ܕܐܟܝ ܡܛܚ ܠܚܕܘܬܐ ܫܪܝܪܬܐ، السعادة الحقيقية. ܕܐܟܝ ܐܢܫܐ ܒܬ ܡܛܐ ܠܗ؟ ܐܢܫܐ ܡܨܐ ܩܪܐ ܠܗ ܓܘ ܟܬܒܐ ܕܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ5. ܩܪܝܡܘܢ ܬܡܐ ܒܬ ܚܙܝܬܘܢ ܕܐܟܝ ܐܢܫܐ ܒܬ ܡܛܐ ܠܚܕܘܬܐ. ܓܘ ܕܐܘܐ ܝܘܠܦܢܐ ܡܪܢ ܡܠܘܦܐ ܝܠܗ، ܒܐܡܪܐ ܝܠܗ ܩܐ ܕܝܢ: ܒܬ ܡܛܝܬܘܢ ܠܕܗܝ ܚܕܘܬܐ ܥܕܢܐ ܕܩܒܠܝܬܘܢ ܬܪܒܝܬܐ ܡܫܝܚܝܬܐ. ܓܘ ܕܐܘܐ ܩܦܠܐܘܢ ܒܬ ܚܙܚ ܬܪܒܝܬܐ ܡܫܝܚܝܬܐ، ܝܢ ܕܐܟܝ ܚܕ ܡܫܝܚܝܐ ܡܪܢ ܒܥܐ ܠܗ ܕܗܘܐ. ܐܘܐ ܒܬ ܚܙܚ ܠܗ ܓܘ ܕܐܘܐ ܩܦܠܐܘܢ. ܐܘܦ ܙܐ ܒܬ ܚܙܚ ܓܘܗ ܡܠܘܦܐ ܩܐ ܕܝܢ ܡܘܕܝ ܒܬ ܥܒܕܬ ܐܝܟ ܚܕ ܡܫܝܚܝܐ. ܝܥܢܝ ܐܢܬ ܐܕܝܘܡ ܦܝܫܐ ܝܘܬ ܩܪܝܐ ܡܫܝܚܝܐ، ܕܐܝܬ ܠܘܟ ܫܘܒܗܪܐ ܘܚܩܪܐ ܒܡܪܢ ܝܫܘܥ ܡܫܝܚܐ. ܓܘ ܕܐܘܐ ܐܘܢܓܠܝܘܢ ܡܠܘܦܐ ܝܠܗ ܩܐ ܕܝܢ ܓܪܓ ܕܐܟܝ ܗܘܝ ܦܘܠܚܢܘܟ، ܕܐܟܝ ܗܘܝ ܥܒܕܘܟ. ܥܕܢܐ ܕܐܢܫܐ ܩܪܐ ܠܗ ܓܢܗ ܡܫܝܚܝܐ ܘܗܘܐ ܬܘܠܡܕܐ ܡܢ ܓܘܝܐ، ܫܩܝܠܐ ܬܪܒܝܬܐ ܡܫܝܚܝܬܐ ܕܘܙ، ܘܗܝ ܥܕܢܐ ܒܬ ܦܠܚ ܨܦܝܝ ܛܒܬܐ، ܒܬ ܗܘܐ ܚܕ ܛܘܦܣܐ ܫܦܝܪܐ ܩܡ ܒܢܝ̈ܢܫܐ، ܕܝܠܗ ܬܠܡܝܕܐ ܕܡܪܢ ܝܫܘܥ ܡܫܝܚܐ. ܗܝ ܥܕܢܐ ܗܘ ܐܢܫܐ ܕܡܢ ܓܘܝܐ ܝܠܗ ܨܦܝܐ، ܕܟܝܐ، ܘܦܘܠܚܢ̈ܐ ܒܬ ܗܘܝ ܕܟܝ̈ܐ، ܒܬ ܡܛܐ ܠܕܗܝ ܚܕܘܬܐ ܓܡܝܪܬܐ. ܐܗܐ ܡܠܘܦܐ ܝܠܗ ܡܪܢ ܓܘ ܕܐܗܐ ܐܘܢܓܠܝܘܢ. ܡܕܡܝܚ ܠܗ ܒܕܐܘܐ ܦܨܠܐ، ܐܘܐ ܐܘܢܓܠܝܘܢ ܕ5. ܚܕ ܡܬܠܬܐ، ܚܕ مثلث، ܠܥܠ ܝܠܗ ܡܪܢ ܝܫܘܥ ܡܫܝܚܐ، ܘܠܬܚܬ قاعدة ܝܘܢ ܐܢܐ ܘܩܪܝܒܐ ܕܝܝ، ܩܘܪܒܐ ܕܝܝ. ܡܪܢ ܒܐܡܪܐ ܝܠܗ ܡܚܒ ܠܩܪܝܒܘܟ. ܡܥܢܝܐ ܕܐܟܝ؟ ܫܩܠܬ ܡܢ ܡܪܢ ܘܝܗܒܬ ܩܐ ܩܘܪܒܐ ܕܝܘܟ ܩܕ ܡܫܒܚ ܠܐܠܗܐ ܘܕܥܪ ܟܣ ܡܪܝܐ ܐܠܗܐ. ܚܕܐ ܓܗܐ ܐܚܪܬܐ ܒܬ ܬܢܢ ܠܗ. ܗܕܟܐ ܝܠܗ ܡܠܘܦܐ ܡܪܢ ܩܐ ܕܝܢ، ܩܕ ܠܥܠ ܝܘܠܦܢܐ ܓܡܝܪܐ، ܓܘ ܪܫܐ ܕܡܬܠܬܐ، ܓܘ ܪܫܐ ܕܡܕܒܪܢܘܬܐ، ܝܠܗ ܡܪܢ ܝܫܘܥ ܡܫܝܚܐ. ܡܢܗ ܒܬ ܫܩܠܢ ܘܒܬ ܝܗܒܢ ܩܐ ܩܘܪܒܐ ܕܝܝ، ܩܕ ܚܙܐ ܦܘܠܚܢܐ ܕܡܪܝ ܒܝܝ ܘܒܝܘܟ ܘܕܥܪ ܟܣ ܡܪܢ ܝܫܘܥ ܡܫܝܚܐ ܘܫܒܚ ܠܐܠܗܐ. ܓܘ ܕܐܘܐ ܩܦܠܐܘܢ ܚܙܚ ܠܗ ܐܗܐ ܝܘܠܦܢܐ. ܐܢ ܒܥܝܬ ܗܘܝܬ ܡܓܕ ܡܫܝܚܝܐ، ܒܝܕܥܝܐ ܡܘܕܝ ܝܠܗ ܡܪܢ ܒܛܠܒܐ. ܬܠܬܐ ܓܪ̈ܓܐ، ܝܢ ܬܠܬܐ ܦܬܓܡ̈ܐ، ܡܢ 13 ܘܗܠ 16. ܡܪܢ ܒܐܡܪܐ ܝܠܗ، ܒܝܗܒܐ ܝܠܗ ܚܕܐ ܛܝܒܘܬܐ ܓܘܪܬܐ ܩܐ ܕܝܢ ܓܢܣܐ ܕܒܢܝ̈ܢܫܐ ܘܩܐ ܕܐܢܝ ܕܡܗܝܡܢܝ ܒܝܗ. ܚܕܐ نعمة ܓܘܪܬܐ. ܘنعمة ܐܡܝܪܢ ܡܘܕܝ ܝܠܗ؟ ܐܡܝܪܗ ܚܕ ܡܢܕܝ ܐܠܗܐ ܝܗܒܠ ܚܕ ܡܢܕܝ ܩܐ ܚܕ ܐܢܫܐ ܕܠܐ ܝܠܗ ܚܫܝܚܐ ܩܐ ܕܗܘ ܡܢܕܝ. ܐܝܢܐ ܝܗܒܠܗ ܩܐ ܕܝܗ. ܐܗܐ ܝܠܗ نعمة. ܩܕ ܐܢܐ ܠܐ ܝܘܢ ܚܫܝܚܐ، ܚܕ ܐܢܫܐ ܚܛܝܐ، ܚܕ ܐܢܫܐ ܢܦܝܠܐ، ܩܕ ܐܬܐ ܡܪܢ ܝܫܘܥ ܡܫܝܚܐ ܐܡܪ ܐܢܐ ܩܡ ܙܒܢܢܘܟ ܒܕܡܝ، ܡܦܘܚܠܐ ܝܘܬ. ܒܬܪ ܗܕܟ ܓܘ ܕܐܢܝ ܬܠܬܐ ܓܪ̈ܓܐ ܒܬ ܚܙܚ ܠܗ ܐܗܐ ܚܘܒܐ ܓܘܪܐ. ܒܐܡܪܐ ܝܠܗ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ. ܐܢ ܡܠܚܐ ܦܟܝܠܗ، ܝܥܢܝ ܠܐ ܗܘܐ ܠܗ ܡܠܘܚܬܐ، ܒܡܘܕܝ ܦܝܫܐ ܡܘܡܠܚܬܐ؟ ܠܐ ܦܝܫܐ ܚܫܝܚܬܐ ܫܒܘܩ ܩܐ ܪܦܘܝܐ ܠܒܕܪ ܩܕ ܦܝܫܐ ܕܝܫܬܐ ܡܢ ܒܢܝ̈ܢܫܐ. ܒܐܡܪܐ ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ. ܝܢ ܠܐ ܗܘܝܐ ܚܕܐ ܡܕܝܢܬܐ ܕܗܘܝܐ ܒܢܝܬܐ ܪܫ ܛܘܪܐ ܦܝܫܐ ܛܫܝܬܐ. ܘܠܐ ܐܢܫܐ ܒܬ ܡܠܐ ܫܪܓܐ ܝܢ ܦܘܢܕܐ ܘܡܬܒ ܠܗ ܠܬܚܬ ܚܕܐ ܕܘܟܬܐ ܛܫܝܬܐ. ܐܠܐ ܐܝܟܐ ܡܬܒ ܠܗ؟ ܡܣܩ ܠܗ ܠܥܠܠ، ܠܡܢܪܬܐ، ܕܘܟܬܐ ܕܝܗܒܐ ܒܗܪܐ ܩܐ ܟܠܗ ܒܝܬܐ، ܒܐܡܪܐ ܩܕ ܒܗܪܢܝ ܟܠ ܐܢܝ ܕܝܢܐ ܓܘ ܒܝܬܐ. ܒܐܡܪܐ ܝܠܗ ܡܪܢ، ܗܕܟܐ ܫܒܘܩ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܘܕܚܙܝ ܦܘܠܚܢܘܟܘܢ ܫܦܝܪ̈ܐ ܝܢ ܛܒ̈ܐ، ܘܫܒܚܝ ܠܒܒܘܟܘܢ ܕܫܡܝܐ. ܓܘ ܕܐܢܝ، ܚܕܐ ܓܗܐ ܡܪܢ ܒܝܗܒܐ ܝܠܗ ܛܝܒܘܬܐ ܩܐ ܕܝܢ ܩܕ ܒܐܡܪܐ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܚܕܐ ܓܗܐ ܒܐܡܪܐ ܝܠܗ ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ. ܩܡܘ ܡܠܚܐ ܘܩܡܘ ܢܘܗܪܐ ܕܥܠܡܐ؟ ܓܪܓ ܬܚܡܢܚ ܒܝܗ، ܝܕܥܚ ܩܡܘ. ܝܕܥܚ ܡܠܚܐ ܝܠܗ ܡܠܚܢܬܐ. ܘܚܕ ܡܢ ܪ̈ܓܫܝܬܐ، ܛܥܡܝܬܐ ܕܡܐܟܘܠܬܐ ܒܐܘܪܚܐ ܕܠܫܢܐ، ܝܠܗ ܐܢܫܐ ܪܓܫ ܥܕܢܐ ܛܥܡܐ ܠܗ ܡܠܚܐ ܝܠܗ ܡܠܚܐ. ܐܝܢܐ ܠܐ ܐܚܟܝ ܡܠܚܐ ܐܝܬܠܢ. ܐܝܢܐ ܐܝܬܢ ܬܡܐ ܚܠܝܘܬܐ، ܘܐܝܬܢ ܐܘܦ ܙܐ ܡܪܝܪܘܬܐ، ܘܐܝܬܢ ܐܘܦ ܙܐ ܚܡܘܨܘܬܐ، ܘܐܝܬܢ ܐܘܦ ܙܐ ܨܪܦܘܬܐ. ܩܡܘ ܡܪܢ ܐܕܝܐ ܓܘܒܐ ܠܘܟ ܐܚܟܝ ܡܠܚܐ؟ ܩܡܘ ܠܐ ܐܡܪܘܟ ܩܐ ܕܝܢ ܐܚܬܘܢ ܝܬܘܢ ܚܠܝܘܬܐ ܕܐܗܐ ܥܠܡܐ؟ ܡܢ ܣܒܒ ܚܠܝܘܬܐ ܠܐ ܐܚܟܝ ܒܚܕܐ ܕܘܟܬܐ ܐܝܬܢ. ܚܠܝܘܬܐ ܡܨܚ ܡܫܟܚܚ ܠܗ ܓܘ ܕܘܫܐ، ܓܘ ܫܟܪ، ܡܨܚ ܡܫܟܚܚ ܠܗ ܓܘ ܚܒܘܫܐ، ܝܢ ܓܘ ܬܗܪ̈ܐ ܬܗܪ̈ܐ ܦܪ̈ܝܫܐ. ܐܝܬ ܕܘܟܢ̈ܐ ܦܪ̈ܝܫܐ، ܘܪܒܐ ܕܘܟܢ̈ܐ ܐܢܫܐ ܒܬ ܫܩܠ ܚܠܝܘܬܐ. ܡܪܝܪܘܬܐ ܙܐ ܒܬ ܚܙܬ ܓܘ ܚܕ ܓܠܐ ܡܪܝܪܐ، ܓܘ ܫܐܕ̈ܐ ܡܪܝܪ̈ܐ. ܐܝܬܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܢܫܐ ܒܫܩܠ ܡܪܝܪܘܬܐ. ܐܘܦ ܨܪܦܘܬܐ. ܐܢܫܐ ܒܬ ܫܩܠ ܡܢ ܒܝܒܪ̈ܐ ܟܘܡ̈ܐ، ܝܢ ܩܝܢ̈ܐ، ܝܢ ܣܡܘܩ̈ܐ، ܐܝܬܢ ܪܒܐ ܫܘܦܢ̈ܐ ܐܢܫܐ ܡܨܐ ܫܩܠ ܛܥܡܐ ܕܨܪܦܘܬܐ. ܚܡܘܨܘܬܐ. ܐܘܦ ܚܡܘܨܘܬܐ. ܒܚܙܚ ܠܗ ܓܘ ܠܝܡܘܢ، ܒܚܙܚ ܠܗ ܓܘ ܣܡܘܩ̈ܐ، ܒܚܙܚ ܠܗ ܓܘ ܠܝܡܢܕܘܣ، ܘܪܒܐ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܬܝܡܘܢ ܡܝܬܘܢ ܠܝ ܡܠܚܐ ܒܚܕ ܫܘܦܐ ܐܚܪܢܐ. ܠܝܬ ܡܠܚܐ ܐܚܟܝ ܚܕܐ ܡܠܚܐ ܝܠܗ. ܡܢ ܝܡܐ ܟܐ ܦܠܛܐ. ܘܐܢ ܚܙܚ ܫܘܦܢ̈ܐ ܒܪ̈ܝܙܐ ܒܐܢܝ ܟܠܗ ܕܝܢܐ ܓܘ ܛܘܪ̈ܢܐ ܘܐܝܬܢ ܗܕܟܐ ܩܘܒܘܚܝܬ̈ܐ ܘܝܢ ܚܕ ܡܠܚܐ ܐܝܬܢ. ܡܢܝ ܡܢܘܟܘܢ ܡܨܐ ܠܐܟܐ ܝܗܒܠ ܩܐ ܕܝܝ ܚܕ ܡܠܚܐ ܐܚܪܬܐ ܫܡܗ؟ ܐܝܬܢ ܡܠܚ̈ܐ ܦܪ̈ܝܫܐ، ܝܢܐ ܨܦܝ̈ܐ، ܝܢܐ ܥܒܝܕܐ ܬܗܪ̈ܐ ܬܗܪ̈ܐ، ܐܝܢܐ ܚܕ ܡܠܚܐ ܝܠܗ ܐܚܟܝ. ܠܐ ܡܫܟܚܬ ܓܘ ܚܕ ܡܢܕܝ ܐܚܪܢܐ. ܒܐܡܪܐ ܝܠܗ ܩܐ ܕܝܢ، ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ. ܐܟܐ ܒܐܡܪܝܬܘܢ ܐܝܬܢ ܪܒܐ ܒܪ̈ܩܐ. ܡܨܐ ܐܢܫܐ ܡܢ ܒܪܩܐ ܒܝܗܒܠ ܒܗܪܐ. ܐܝܢܐ ܠܐ ܡܢܫܝܬܘܢ ܡܪܢ ܒܐܡܪܐ ܝܠܗ ܢܘܗܪܐ ܕܥܠܡܐ. ܠܐ ܝܠܗ ܒܐܡܪܐ ܢܘܗܪܐ ܕܒܝܬܐ، ܚܕ ܫܘܦܐ. ܒܐܡܪܐ ܝܠܗ ܩܐ ܕܝܢ ܢܘܗܪܐ ܕܥܠܡܐ. ܘܬܚܡܢܘܢ ܡܢܝ ܡܘܕܝ ܝܠܗ ܗܘ ܢܘܗܪܐ ܕܡܒܗܪܢ ܟܠܗ ܥܠܡܐ ܘܐܚܟܝ ܚܕ ܝܠܗ ܐܚܟܝ. ܝܠܗ ܐܝܐ ܫܡܫܐ ܠܐ؟ ܐܚܟܝ ܫܡܫܐ ܒܗܪܢܐ ܩܐ ܟܠܗ ܥܠܡܐ. ܣܗܪܐ ܝܠܗ reflex ܕܫܡܫܐ. ܠܐ ܝܠܗ ܫܡܫܐ، ܠܐ ܝܠܗ ܢܘܗܪܐ ܣܗܪܐ. ܣܗܪܐ ܝܠܗ ܥܕܢܐ ܕܡܚܐ ܫܡܫܐ ܐܠܗ ܝܗܒܠ ܒܠܝܠܐ ܒܗܪܐ. ܐܝܢܐ ܐܚܟܝ ܚܕܐ ܫܡܫܐ ܐܝܬܢ ܒܗܪܢܐ ܠܗ ܥܠܡܐ ܟܠܗ. ܟܐ ܡܒܗܪܢܐ ܠܗ ܥܠܡܐ ܟܠܗ ܝܠܗ ܫܡܫܐ. ܡܘ ܝܠܦܚ ܡܢ ܕܐܢܝ ܬܪܝ؟ ܡܠܚܐ ܘܢܘܗܪܐ ܕܥܠܡܐ. ܝܠܦܚ ܩܕ ܒܐܡܪܐ ܝܠܗ ܩܐ ܕܝܢ ܐܚܢܢ ܡܫܝܚܝ̈ܐ ܐܚܬܘܢ ܝܬܘܢ ܝܚܝܕܝ̈ܐ. ܐܚܬܘܢ ܝܬܘܢ فريدين من نوعكم. ܠܝܬ ܐܝܟ ܕܝܘܟܘܢ. ܕܐܟܝ ܕܡܠܚܐ ܠܝܬ ܚܕ بديل ܕܝܗ، ܕܐܟܝ ܫܡܫܐ ܟܐ ܒܗܪܢܐ ܩܐ ܟܠܗ ܥܠܡܐ، ܗܕܟܐ ܐܘܦ ܐܚܬܘܢ ܝܬܘܢ ܡܫܝܚܝ̈ܐ ܠܝܬ ܐܟܘܬܘܟܘܢ. ܝܬܘܢ ܚܕܢܝ̈ܐ، ܝܬܘܢ فريدين. ܠܐ ܝܬܘܢ ܐܝܟ ܫܟܪ ܘܕܘܫܐ ܘܡܪܝܪܘܬܐ ܘܐܝܬ ܪܒܐ ܕܘܟܢ̈ܐ. فريدين ܝܚܝܕܝ̈ܐ ܡܥܢܝܐ ܡܘܕܝ؟ ܠܝܬ ܐܝܟ ܕܝܢ. ܗܐ ܠܝܬ ܠܢ، ܠܝܬ ܓܘ ܥܠܡܐ ܟܠܗ ܐܝܟ ܕܐܗܐ ܝܘܠܦܢܐ ܕܐܚܢܢ ܐܝܬܠܢ. ܐܝܟܐ ܐܝܬܢ ܐܡܪ ܡܚܒ ܕܫܡܢܘܟܘܢ؟ ܡܚܙܘ ܠܝ ܚܕܐ ܕܘܟܬܐ ܒܐܡܪܐ ܝܠܗ ܡܚܒ ܕܫܡܢܘܟܘܢ. ܐܝܟܐ ܝܢܐ ܒܐܡܪܐ ܡܨܠܝܡܘܢ ܘܒܪܟܝܡܘܢ ܩܐ ܠܝܛܢܘܟܘܢ، ܦܚܠܝܡܘܢ ܣܢܝܢܘܟܘܢ، ܠܐ ܡܕܥܪܝܬܘܢ ܚܪܒܐ ܒܚܪܒܐ، ܐܠܐ ܚܪܒܐ ܒܛܒܬܐ. ܐܝܟܐ ܐܝܬܢ ܚܕܐ ܝܘܠܦܢܐ ܕܐܝܬ ܓܘ ܐܝܕܬܢ؟ ܩܐ ܗܕܟܐ ܡܪܢ ܒܐܡܪܐ ܝܠܗ ܐܚܬܘܢ ܝܬܘܢ ܝܚܝܕܝ̈ܐ. ܗܝ ܡܪܓܢܝܬܐ ܕܐܝܬ ܓܘ ܐܝܕܘܟܘܢ ܕܝܠܗ ܡܢ ܫܡܝܐ ܨܠܝܬܐ، ܡܢ ܡܪܢ ܝܫܘܥ ܡܫܝܚܐ، ܐܚܪ̈ܢܐ ܠܝܬ ܠܗܘܢ. ܐܚܟܝ ܐܚܬܘܢ ܐܝܬ ܠܘܟܘܢ. ܕܪܝܡܘܢ ܒܠܘܟܘܢ، ܡܣܡܘܢ ܒܠܘܟܘܢ ܕܗܝ ܡܪܓܢܝܬܐ. ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܚܬܘܢ ܝܬܘܢ ܩܝܘܡܐ ܩܐ ܡܪܢ ܝܫܘܥ ܡܫܝܚܐ، ܐܚܬܘܢ ܝܬܘܢ ܢܘܗܪܐ ܕܐܗܐ ܥܠܡܐ ܕܝܠܗ ܫܩܝܠܐ ܡܢ ܡܪܢ ܝܫܘܥ ܡܫܝܚܐ. ܐܗܐ ܝܠܗ ܛܝܒܘܬܐ ܓܘܪܬܐ، ܐܗܐ ܝܠܗ نعمة ܓܘܪܬܐ ܩܕ ܐܚܢܢ ܡܪܢ ܝܫܘܥ ܡܫܝܚܐ ܝܗܒܠ ܩܐ ܕܝܢ ܐܗܐ ܫܘܦܐ ܘܐܗܐ ܫܡܐ. ܝܕܥܝܬܘܢ، ܡܪܢ ܒܩܪܝܐ ܝܠܗ ܓܢܗ ܐܢܐ ܝܘܢ ܢܘܗܪܐ ܕܥܠܡܐ، ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ. ܐܝܢܐ ܐܕܝܘܡ ܝܘܡܐ ܒܐܡܪܐ ܝܠܗ ܩܐ ܕܝܢ، ܩܐ ܕܝܘܟ ܝܐ ܡܫܝܚܝܐ ܒܐܡܪܐ ܝܠܗ، ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ. يا رب، ܐܢܬ ܝܘܬ ܐܚܟܝ ܝܚܝܕܝܐ. ܐܢܬ ܝܘܬ ܒܪܘܢܐ ܕܐܠܗܐ ܝܚܝܕܝܐ. ܐܝܟ ܕܗܝ ܡܠܚܐ ܕܠܝܬ ܚܕ ܐܚܪܢܐ ܐܝܟ ܕܝܗ. ܕܐܟܝ ܐܕܝܘܡ ܒܝܗܒܐ ܝܘܬ ܠܗ ܩܐ ܕܝܢ ܒܐܡܪܐ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ؟ يا رب، ܐܢܬ ܝܘܬ ܐܝܟ ܕܒܐܡܪܐ ܝܘܬ ܩܐ ܕܝܝ ܐܢܐ ܝܘܢ ܢܘܗܪܐ ܕܥܠܡܐ، ܡܢܝ ܕܐܬܐ ܒܬܪܝ ܠܐ ܚܕܪ ܓܘ ܚܫܟܐ. ܐܚܟܝ ܐܢܬ ܝܘܬ ܢܘܗܪܐ ܕܥܠܡܐ. ܐܝܢܐ ܐܕܝܘܡ ܝܘܡܐ ܝܗܒܐ ܝܘܬ ܠܗ ܐܗܐ ܫܡܐ، ܐܗܐ ܫܘܦܐ ܩܐ ܕܝܢ ܐܚܢܢ ܙܒܘܢ̈ܐ ܘܚܛܝ̈ܐ ܘܡܚܝ̈ܠܐ. ܐܝܢܐ ܡܪܢ ܒܝܗܒܐ ܝܠܗ ܩܐ ܕܝܢ ܡܢ ܚܘܒܗ. ܣܒܒ ܡܚܒ ܠܢ. ܣܒܒ ܒܥܐ ܠܢ. ܩܡ ܡܬܒ ܠܢ ܒܫܘܦܐ ܕܝܗ. ܣܒܒ ܐܚܢܢ ܡܫܝܚܝ̈ܐ ܝܘܚ ممثلين ܕܡܪܢ ܝܫܘܥ ܡܫܝܚܐ ܠܐܟܐ. ܝܘܚ ܩܝܘܡ̈ܐ ܩܐ ܗܡܙܡܢ ܘܩܐ ܦܘܠܚܢܐ ܕܡܪܢ ܝܫܘܥ ܡܫܝܚܐ. ܠܐ ܝܘܚ ܒܚܝܐ ܩܐ ܓܢܢ. ܘܦܘܠܚܢܢ ܟܐ ܝܗܒܝ ܫܟܠܐ ܨܦܝܝ ܝܢ ܠܐ ܝܠܗ ܨܦܝܝ ܠܕܗܘ ܪܒܝ ܕܝܢ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܨܦܝܝ ܐܢ ܗܘܝ ܫܘܠܢܢ ܦܘܠܚܢܢ ܫܦܝܪ̈ܐ. ܐܝܢܐ ܠܐ ܨܦܝܝ، ܒܐܡܪܝ ܐܢܝ ܝܢܐ ܡܫܝܚܝ̈ܐ. ܐܢܝ ܝܢܐ ܕܒܐܡܪܐ ܝܢܐ ܝܘܚ فريدين، ܝܘܚ ܝܚܝܕܝ̈ܐ. ܐܢܝ ܝܢܐ ܩܝܘܡ̈ܐ، ܐܢܝ ܝܢܐ ممثلين ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܡܘܚܒ̈ܝ، ܐܗܐ ܝܠܗ ܛܝܒܘܬܐ ܓܘܪܬܐ، ܐܘܦ ܙܐ ܝܠܗ ܚܕ ܝܘܩܪܐ ܪܒܐ ܓܘܪܐ ܩܕ ܠܟܠ ܚܕ ܡܫܝܚܝܐ. ܟܠ ܚܕ ܡܫܝܚܝܐ ܐܝ ܕܩܡ ܐܡܪ ܡܪܢ ܩܐ ܕܝܗ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ، ܝܠܗ ܛܝܒܘܬܐ ܘܝܠܗ ܝܘܩܪܐ ܩܕ ܠܟܠ ܚܕ ܡܢܢ. ܣܒܒ ܒܝܢ ܒܬ ܦܐܫ ܚܩܝܪܐ ܡܪܢ، ܘܒܝܢ ܒܬ ܦܐܫ ܚܣܠܗ، ܚܣܠܗ ܗܘܡܙܡܐ ܠܐ ܡܢܕܝܢ̈ܐ ܫܦܝܪ̈ܐ. ܕܐܟܝ ܕܐܕܝܘܡ ܒܚܙܝܐ ܝܘܚ ܠܗ ܓܘ ܕܐܢܝ ܐܬܪ̈ܘܬܐ ܕܝܢ، ܐܝܬ ܗܢܐ ܕܒܚܙܝܐ ܝܘܚ ܚܕ ܩܛܠܐ ܝܠܗ ܒܐܡܪܐ ܪܒܝܐ ܕܝܗ ܡܢ ܡܘܕܝ ܝܠܗ ܡܘܠܦܐ ܩܐ ܕܝܗ. ܪܒܝܐ ܕܝܗ ܩܛܝܠܐ ܝܠܗ ܐܘܦ ܐܗܐ ܒܩܛܠܐ. ܒܕܝܪܚ ܡܕܘܪܚ ܠܗ ܟܠܗ ܠܕܝܟܐ، ܠܕܗܘ ܪܒܝ ܕܝܠܗ ܡܘܠܦܐ ܩܐ ܕܝܗ. ܗܕܟ ܐܘܦ ܐܚܢܢ ܡܫܝܚܝ̈ܐ ܐܕܝܘܡ ܝܘܡܐ ܓܪܓ ܗܘܚ ܗܫܝܪ، ܥܝܢ̈ܐ ܦܬܝܚ̈ܐ. ܣܒܒ ܐܢܫ̈ܐ ܒܝܢ ܒܬ ܓܫܩܝ ܘܚܙܝ ܠܪܒܝ ܕܝܢ. ܐܢ ܝܘܚ ܡܓܕ ܢܘܗܪܐ ܕܥܠܡܐ، ܐܝܟ ܕܡܪܢ ܒܐܡܪܐ ܝܠܗ، ܠܐ ܒܚܝܠܢ ܒܬ ܝܗܒܚ ܒܗܪܐ ܩܐ ܐܢܫ̈ܐ. ܠܐ ܐܢܐ ܡܢ ܢܘܗܪܐ ܕܝܝ ܐܢܐ ܕܝܘܢ ܓܘ ܚܫܟܐ ܒܚܝܐ ܒܝܗܒܢ ܢܘܗܪܐ ܩܐ ܐܢܫ̈ܐ. ܐܝܢܐ ܚܝܠܢ ܘܢܘܗܪܐ ܕܝܢ ܡܐܝܟܐ ܒܫܩܠܚ ܠܗ؟ ܫܩܠܚ ܠܗ ܡܢ ܡܪܢ ܝܫܘܥ ܡܫܝܚܐ. ܓܪܓ ܗܘܚ ܡܘܕܝ؟ ܐܝܟ ܕܐܡܝܪܝ ܫܘܪܝܐ ܕܗܘ ܡܬܠܬܐ، ܕܗܘ مثلث ܗܘܚ. ܫܩܠܚ، ܗܘܚ ܚܕ ܢܘܪܐ، ܚܕ ܢܘܪܐ ܗܘܚ ܡܘܚܒ̈ܝ. ܓܫܩܚ ܠܡܪܢ، ܡܚܐ ܒܗܪܗ ܐܠܢ ܘܥܟܣ ܠܩܪܝܒܐ ܕܝܢ، ܠܐܢܫ̈ܐ ܕܝܢ. ܚܙܝܬܘܢ ܐܝܡܢ ܕܝܘܚ ܗܘܐ ܝܠ̈ܐ ܙܥܘܪ̈ܐ، ܥܕܢܐ ܕܐܬܘܚ ܗܘܐ ܓܘ ܡܕܪܣܐ، ܐܝܬ ܗܘܐ ܠܢ ܚܕܐ ܣܥܬ، ܝܢ ܚܕ ܢܘܪܐ ܙܥܘܪܐ ܐܝܬ ܗܘܐ ܡܢܢ، ܫܡܫܐ ܡܚܐ ܗܘܐ ܠܗ ܠܥܝܢܐ ܕܚܒܪ̈ܘܬܢ. ܬܟܪܝܬܘܢ ܠܗ. ܐܘܦ ܐܚܢܢ ܓܪܓ ܗܘܚ ܐܝܟ ܕܗܘ ܢܘܪܐ. ܫܩܠܚ ܡܢ ܡܪܢ ܘܝܗܒܚ ܩܐ ܐܚܪ̈ܢܐ ܕܝܢܐ ܓܘ ܚܫܟܐ ܒܚܝܐ. ܡܚܙܚ ܩܐ ܕܝܗ. ܪܒܐ ܓܗ̈ܐ ܚܕܟܡܐ ܥܕܢܬ̈ܐ ܕܗܘܚ ܝܬܝܒ̈ܐ ܚܕ ܡܚܐ ܗܘܐ ܠܗ ܒܗܪܐ ܠܥܝܢܢ ܣܩܕܚ ܗܘܐ. ܐܝܢܐ ܪܓܫܚ ܗܘܐ ܐܝܬ ܚܕ ܢܘܗܪܐ. ܐܘܦ ܐܕܝܘܡ ܝܘܡܐ، ܥܕܢܐ ܕܐܚܢܢ ܫܩܠܚ ܡܢ ܡܪܢ ܗܡܙܡܢ ܕܝܗ، ܘܝܬܒܚ ܓܘ ܚܕ ܕܝܘܢ، ܘܡܬܟܪܚ ܠܗ، ܘܡܚܚ ܠܗ ܓܘ ܦܬܐ ܕܐܚܪ̈ܢܐ، ܩܕ ܡܪܢ ܗܕܟܐ ܐܝ ܒܬ ܗܘܝܐ ܡܪܝܫܬܐ. ܒܗܪܢ ܐܘܪܚܐ ܕܐܢܝ ܐܢܫ̈ܐ ܕܝܢܐ ܓܘ ܚܫܟܐ ܒܓܘܓܐ. ܐܗܐ ܝܠܗ ܐܚܬܘܢ ܝܬܘܢ ܢܘܗܪܐ ܕܥܠܡܐ. ܕܫܩܠܚ ܡܢ ܢܘܗܪܐ ܘܦܪܣܚ ܠܗ ܩܐ ܕܐܢܝ ܕܝܢܐ ܓܘ ܚܫܟܐ. ܐܝܟ ܕܐܡܝܪܢ، ܓܘ ܡܬܠܬܐ ܠܥܠܠ ܝܠܗ ܝܬܝܒܐ ܡܪܢ، ܫܩܠܚ ܡܢܗ ܘܝܗܒܚ ܩܐ ܩܘܪܒܐ ܕܝܢ، ܩܕ ܡܫܒܚ ܠܐܠܗܐ ܘܕܥܪ ܠܟܣܠܗ. ܠܐ ܡܢܫܚ ܩܕ ܡܪܢ ܒܐܡܪܐ ܝܠܗ ܐܚܬܘܢ ܝܬܘܢ ܡܠܚܐ ܕܐܪܥܐ. ܘܡܠܚܐ ܕܐܪܥܐ ܟܐ ܡܦܠܚܝ ܠܗ ܩܐ ܚܡܝܬܐ ܘܩܐ ܕܟܝܬܐ، ܩܐ ܬܡܙܬܐ، تطهير، ܐܘܦ ܙܐ ܩܐ ܛܥܡܐ. ܐܘܦ ܐܚܢܢ ܓܪܓ ܕܟܚ ܠܗ ܓܢܢ ܒܗܡܙܡܢ ܕܐܠܗܐ ܕܝܠܗ ܡܠܚܐ ܫܡܝܢܝܬܐ. ܐܘܦ ܙܐ ܝܗܒܚ ܛܥܡܐ ܩܐ ܚܝܘܬܐ ܒܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܗܘܚ ܚܡܝܢ̈ܐ ܘܢܛܪܢ̈ܐ ܘܕܟܝܢ̈ܐ ܕܓܢܢ ܕܐܟܝ ܕܡܪܢ ܒܛܠܒܐ ܝܠܗ ܡܢܢ. ܩܕ ܗܘܚ ܡܓܕ ܢܘܗܪܐ ܩܐ ܕܐܗܐ ܥܠܡܐ ܒܫܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ، ܐܙܝܬܘܢ. ܫܠܡܐ ܘܚܘܒܐ ܕܡܪܢ ܠܐ ܒܠܝܬܘܢ ܡܢܘܟܘܢ. ܐܠܗܐ ܒܪܟ ܠܘܟܘܢ. ܐܡܝܢ.